ମତେ ନୀଲମଣି ଡାକୁଛନ୍ କାଁ? ଇ ମତେ, ତୁଇ କାରେ କାଲମୁଆଁ ଥ ତ, ମୁଇଁ ଇଟା ସେ ବେନୁ ପାନି ନାଇଁ ବଲ୍ ଦେଇଥିଲି ନ। ମତେ ବେନୁ ପାନି ଡାକୁଛନ୍ କାଁ? ଏ ଦୂତୀ ଦୂତୀ ବଲି ମତେ ବିନୋଦିନୀ। ହେ ଗୋ ଦୂତୀ ଦୂତୀ ବଲି ମତେ ବିନୋଦିନୀ ମା। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ମରଣ ହରିଆ, ତୁଇ ଅଛୁ ତାର୍ ମୁଇଁ ସଂସାରରୁ ଗଲୁ ନ କାଁ ବଲଥିଲି ତୋତେ। ନା ଗୋ। ମାମୁଁ ଗା, ଇ ମତେ କଲା କେନୁ ଡାକୁଛନ୍ କାଁ? ଏ ମତେ ବେନୁ ପାନି ଡାକୁଛନ୍ କାଁ? ଏ ମତେ ନୀଲମଣି ଡାକୁଛନ୍ କାଁ? ଏ ଦୂତୀ ଦୂତୀ ବଲି ମତେ ବିନୋଦିନୀ, ହେ ଗୋ ଦୂତୀ ଦୂତୀ ବଲି ମତେ ବିନୋଦିନୀ ମା। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। କେତିକାରେ ମଠିଆ ଖେଚଡ଼େ କାଲ ମୁହାକେ ଫାଟି ଯିବା ବଛନା ଗୋ। ହେନ୍ତା ନାଇଁ ମାମୁଁ ଗା। ହଁ? ଏ ଜିମି ଜିମି ବଲି ମୋର୍ ମନଟା କହୁଛେ ଯେ ରାତ ବିକାଲକେ ମୋର୍ ଡର। ହେ ଗୋ ମାମୁଁ, ରାତ ବିକାଲକେ ମୋର୍ ଡର। ନାଇଁ ଗଲେ ସଦା ଦୁଃଖ ମନା ହେବେ, କଲା କାନୁ ରଙ୍ଗା ଥର। ହେ ଗୋ ମାମୁଁ, କଲା କାନୁ ରଙ୍ଗା ଥର। ଜିମି ଜିମି ବଲି ମୋର୍ ମନଟା କହୁଛେ ଯେ ରାତ ବିକାଲକେ ମୋର୍ ଡର। ହେ ଗୋ ମାମୁଁ, ରାତ ବିକାଲକେ ମୋର୍ ଡର। ନାଇଁ ଗଲେ ସଦା ଦୁଃଖ ମନା ହେବେ, କଲା କାନୁ ରଙ୍ଗା ଥର। ହେ ଗୋ ମାମୁଁ, କଲା କାନୁ ରଙ୍ଗା ଥର। ଏ କଥା ସୁନା ହେମି ଆଜି ଜାନି ଜାନି, ହେ ଗୋ କଥା ସୁନା ହେମି ଇଟା ଜାନି ଜାନି ମା। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ହେ କଲା କାନୁ ହେଇଥିବେ ତ ହେଇଥିବେ। ହଁ। ଅଲଗା କିଏ କିଏ ହେଇଥିଲେ କେନ୍ତା କରମି ବୋଲୁଛେଁ? ଅଲଗା କିଏ ହେଇଥିଲେ ଆର୍ କାଁ କରବୁ, ସିଧା ପଲେଇ ଆବୁ। ହେନ୍ତା ନାଇଁ ମାମୁଁ ଗା। ଲୁଲେ ଲୁଲେ। ଲୁଲେ ଲୁଲେ? ହଁ। ଇଏ ରେ, ଭାଲୁ ହେଇଛନ୍, ଧରିକିରି କେଡ଼କେଡ଼ି ଦେସନ୍। ଏ ବା, ଭାଲୁ ହେଇଛନ୍। ହେତି ଲାଗି ତ। ହେନ୍ତା ହେଲେ ମତେ ଟିକେ ଇଏ ମାଗୋ। ନାକେ ଏରା ପିଲାଟେ ବୁଢ଼ା ମନୁଷଟେ ହେଇଛେ, ଭାଲୁକେ ବେଲେ ଡରି ମରୁଛେ, ଦେଖୁଛୁ। ହେନ୍ତା ନାଇଁ ମାମୁଁ ଗା। ଇ କୃଷ୍ଣ ନାମ ମାମୁଁ ଟୁଣେ ଧରିଥିଲେ ମୋର୍ କାହାକେ ନାଇଁ ନ ଡର। ହେ ଗୋ ମାମୁଁ, କାହାକେ ନାଇଁ ନ ଡର। ଇ ତମ ଲାଗି ସିନା ଦ୍ୱାପର ଯୁଗେ ଗୋ ହେଇଛେ ଜନମ ମୋର। ହେ ଗୋ ମାମୁଁ, ହେଇଛେ ଜନମ ମୋର। ଇ କୃଷ୍ଣ ନାମ ମାମୁଁ ଟୁଣେ ଧରିଥିଲେ ମୋର୍ କାହାକେ ନାଇଁ ନ ଡର। ହେ ଗୋ ହଁ। ଆମର ହେ ତିନ୍ ଛକିଆ ନା ମତେ ଛାଡ଼ି ଦେବୁ? ତିନ୍ ଛକିଆ? ହଏ। ଏ ବା, ତମର ତିନ୍ ଛକିଆ କିଏ ଯିବା ରେ ମା, ଏଡ଼କି ପିଲାତି ଅଛେ। ପିଲାତି କି ବିଲାତି? ମାତି? ତୁଇ କୁକୁର ବାଲା ବଡ଼ା ଡରସୁ କାଁ ବଲସି? ଚାଲ୍ ଯିମା ଚାଲ୍। ଆଗୋ ନିଜ ପୁରେ ଥାଇ ଜାଣିଲେ ଦୂତୀ, ଆର୍ ବାହାରିଲେ ଛାଡ଼ି ଗୃହ ପୀରତି ଗୋ, ଗୃହ ପୀରତି। ହଏ ଗୋ। ଏ, ଦେଖୁଛୁ କାଁ? କାଇଛେ? ନାଇଁ ନା। ମା ପରା ପାନ୍ଥ ତ। ସେଦିନ ହେନ୍ତା ଝୁକେଇ ଦେଲେ, ମୁଇଁ ଅଧ ରାତିରେ ତୋରସର ଘରକେ ପହଞ୍ଚିଛେ। ଆଜି ହେନ୍ତା ଝୁକେଇ ଦଉଛୁ, କାଲ ମୁହେଁ ଆର୍ ଚାଲ୍ ବେଲକା ଅଧା ବାଟୁ ଛାଡ଼ିକିରି ପଲେଇ ଆଉଛୁ। ଅଧା ବାଟୁ ଛାଡ଼ିକିରି ପଲେଇ ଆମି ନି ଗାରେ ମା। ହେ ଯେନ୍ କୁକୁରଟେ ରଖିଥିଲେ, ହେ ବିଚରାଟା ଦେଖୁଛୁ, ଚିରି ଫାରି ଦେଇଥିଲା। ଏ ମା, ପର ଲୁକ ଦେଖିଲେ ନାଇଁ ଶୋଇପାରେ। ହେନ୍ତା ନାଇଁ ମାମୁଁ ଗୋ। ଆର୍ ସୁଲିଆ ଡଙ୍ଗର ତଲେ ଇ ମାରୁଛେ ବିଜଲି ଗୋ ମୋର୍ ଧନ ମାଲି। ଆଜିର୍ ବେଲାକେ ଦେଖ ତ, ବାଦଲ ବି ଘେଟ ଘେଟେଇ କରି ଆନିଥିଲା ନ, ଅହଙ୍କାର ମିତା। ଆନୁଛେ ରେ ମା, କାଁ କରବୁ? ତୁଇ ଆଶା ଛାଡ଼ିଥିଲୁ ନ ନାଇଁ? ହଁ, ମୋ କଥା କହସୁ ଆରେ ମା। ତତେ ହେଲେ ବି ମଗେଇ ଦେଇଥିତି, ଦିନ କଟା ମେ ନିଜର ନୁନା ଗୋ। ମାମୁଁ ଗୋ, ଏ, ଆର୍ ସୁଲିଆ ଡଙ୍ଗର ତଲେ ଇ ମାରୁଛେ ବିଜଲି ଗୋ ମୋର୍ ଧନ ମାଲି। ଏ ମତେ କେ ଡାକୁଛେ ମା, ଏ ମତେ କେ ଡାକୁଛେ ଗୋ, ଆର୍ କେ ଡାକୁଛେ ଦୂତୀ ଦୂତୀ ବଲି। ହେ, ଅଜିତ ମାଝୀ ଡାକୁଛେ, ଅଜିତ ମାଝୀ। ଅଜିତ ମାଝୀ? ହଁ, ହଁ। ହେ ମାଝୀର୍ କାଁ କାମ ମୋର୍ ଠାନେ? ଏ ବା, ଚାହା ଦେମି ବୋଲିକି ଚାହା ଧରିଛେ, ଦେଖୁଛେ କେନ ଅଜିତ ମାଝୀ। ଇଏ ମା, ତାହେଲେ ମାମୁଁ ଗୋ, ଏ, ଆର୍ ଛୁମକୁ ଛୁମା ପରି ବାଜା ଲୁଭେ ମରି ଗନି ଗୋ ମୋର୍ ଧନ ମାଲି। ଆର୍ ଛୁମକୁ ଛୁମା ପରି ବାଜା ଲୁଭେ ମରି ଗନି ଗୋ ମୋର୍ ସୁନା ଥାଲି। ଏ ମତେ କେ ଡାକୁଛେ ମା, ଏ ମତେ କେ ଡାକୁଛେ ଗୋ, କେ ଡାକୁଛେ ଦୂତୀ ଦୂତୀ ବଲି, ଆର୍ କେ ରଡୁଛେ ଦୂତୀ ଦୂତୀ ବଲି। ମାମୁଁ ଗୋ, ଏ, ଆର୍ କଲି ଟୁଡ଼େ କଲି ସୁରେ ଥିପୁଛେ ଗୋ ରସ, ଏ। ଆର୍ ଗୁଲଗୁଲା ହେ ଡାକୁଛନ୍ ଗୋ, ଆସ ଦୂତୀ ଆସ। ଆର୍ କଲି ଟୁଡ଼େ କଲି ସୁରେ ଥିପୁଛେ ଗୋ ରସ, ଏ। ଆର୍ ଗୁଲଗୁଲା ହେ ଡାକୁଛନ୍ ଗୋ, ଆସ ଦୂତୀ ଆସ। ଆର୍ ବିପିନ ବଲେ ଜାନି ନା ମୁଇଁ ନିଶା ପାନ ମାଲି ଗୋ ମୋର୍ ସୁନା ଥାଲି। ଆର୍ ବିପିନ ବଲେ ଜାନି ନା ମୁଇଁ ନିଶା ପାନ ମାଲି ଗୋ ମୋର୍ ସୁନା ଥାଲି। ଏ ମତେ କେ ଡାକୁଛେ ମା, ଏ ମତେ କେ ଡାକୁଛେ ଗୋ, କେ ଡାକୁଛେ ଦୂତୀ ଦୂତୀ ବଲି, ଆର୍ କେ ରଡୁଛେ ଦୂତୀ ଦୂତୀ ବଲି। ଆଗୋ ନିଜ ପୁରେ ଥାଇ ଜାଣିଲେ ଦୂତୀ, ଆର୍ ବାହାରିଲେ ଛାଡ଼ି ଗୃହ ପୀରତି ଗୋ, ଗୃହ ପୀରତି। ଆର୍ ପ୍ରବେଶ ହଇଲେ ନନ୍ଦ ମନ୍ଦିରେ, ଆର୍ ସର୍ବେ ମୋହଛନ୍ତି କୃଷ୍ଣ ମାୟାରେ, ଛାଡ଼ିଣ ଗୃହ ବେପାର। ଏମନ୍ତ ସମୟ ଦୂତୀ କାବ୍ୟ, ଦୂତୀ କାକୁ, ଦୂତୀ କାକୁ। ଦେଖି ହରଷ ନନ୍ଦ କୁମର ଦୂତୀ କାକୁ ଯେ। ଧରିକିରି ଯିବ ମା ପୁରା ପାଞ୍ଚ ଛେରା। ଦେଖିଆ। ପିଲା। ମାଇ ପେତନଟେ ଦେଖନି ବୋ। କେନ୍ ଆଡୁ? ଇଆଡ଼େ ଗୁଗଉଥିଲା। ତୋର ବୁଆର ଥୁତନା ପେତନ। ହେଥିରୁ ହେନ୍ତା ହେବା ଯାଉଥିଲା। ଦେଖୁଛୁ। ମହା ମୁସ୍କିଲ କଥା। ମାମୁଁ, ଚମକି ଦେଲି ହେଟା ମୁଇଁ। ମୁଇଁ ଚମକି ଦେଲି ଗୋ କାଲ। ମାଇ ପେତନ ପଲେଇ ଆଲା କାହଲେ? ଓଏ, ଇ ପହ ପହନିକେ ଶୁଇଥିବା କି ଇନକେ ଆଇବା? ହଁ। ଆ ଦେଖିଆ। କେନେ ଦେଖାବୁ? ହଁ, ଦେଖ। ଦେଖ ତ ତାର ବୁଆର ଥୁତନାକେ ଦେଖୁଥିସି। ଏ ଦେଖ। ଦେଖଲୁ? ଦେଖନି, ଦେଖନି। ଇଟା ସେ ବାବୁ। ଇଟା ସେ ବାବୁ ହେଲେ ମୁଇଁ ହଉଛେ ଡାବୁ। ତୁଇ କାଣା ଡାବସୁ? କୁକୁରା ଡାବୁ। ଦେଖୁଛ ଗୋ, ଏନ୍ତା ଦିନେ କୁକୁରା ଡାବୁଛେ, ମା ପରା ଏସା ପେଟିଆ। ହଁ, ସା ନି ହେଲେ ମୁଇଁ ଚଲେ ନାଇଁ। ହେନ୍ତା ନାଇଁ। ହଁ। ହରସାନନ୍ଦ କୁମାର ତ ବେଲା ବନେ କଲା। ହଁ। ଆର୍ କେନ୍ତା ସେ ଦାନ୍ତ ମୁଡ୍ ଚାବି ଦେଇଛେ, ଡୁକ୍ ଡୁକ୍ ଦେଖୁଛେ। ପିଲା। ହଏ। ଯେ ଶାଢ଼ୀ ପଟା ପିନ୍ଧିଥିସି। ହଁ। ତାର କୁଞ୍ଚକେ ଦେଖସି। ଇଏ ମାଇ, କୁଞ୍ଚରେ କାଣା ଅଛି ଯେ କୁଞ୍ଚକେ ଦେଖୁଛେ? ହେ ଯେ ସେଫ୍ଟି ପିନ୍ ଲଗେଇ ହେଇଛ। ଦେଖୁଛ ଗୋ, ଦେଖୁଛ। ଆଜିକାଲି ମନୁଷ ମାନେ ଯେନ୍ ଶାଢ଼ୀ ଘିନି ଦଉଛନ୍, ବିନା ସେଫ୍ଟିରେ ପିନ୍ଧି ହଉଛେ, ନଥ ଲଗନ ଖସରି ଯାଉଛି, ଜାନିଛୁ? ଯେ ଖସିଲାଟା କାଁ ହେଲା ପିନ୍ଧୁଛ? ହେଟା ତ ମାର୍କେଟର ଚାଲିଛେ। ଏଛେନକା ମାର୍କେଟଟା ଯେନ୍ଟା ହଉଛେ। କେନ୍ଟା? ଅଖା ବସ୍ତା ପାଞ୍ଚ ଛଅଟା ସିଲେଇ ଦେବ। ଆର୍ ହେଟା ପିନ୍ଧି ଦେବ। ଦେଖୁଛୁ ରେ ଆଉ ତୋର ଭେନେର କଥା ଶୁଣୁଛୁ। ହେନ୍ତା ନାଇଁ, ହଇ କି ବାପ ଧନ କଳା କହ୍ନାଇ। ହଇ କି ଦିଦି ସୟନୀ। ନା ଗୋ, ତୁମେ ମତେ ଡାକ ଦେଲ? ହଁ, ହଁ, ମୁଇଁ ଡାକ ଦଉଥିଲି ଗୋ। ଏତେ ରାତିରେ? ଏତେ ରାତିରେ ବେଲେ ଯେତେବେଲେ କି ଆମର କାମ ପଡବା, ହେତେବେଲେ କେ କେନ ଡାକ ଦେମୁ? ଏ ମା, ହେନ୍ତା ହେଲା ତୁମର ଜାଣା ବି କାମ ଅଛେ, ମତେ ଖୁଲି ଖୁଲା କରି କହତିନ। ଆଁ? ହଁ, ବୋଲେ ତୁଇ ଖୋଲବୁ। କାଣା ଖୋଲୁଛୁ? ଖୁଲି ଖୁଲା କରି କହିଦେ। ଏ କାଲମୁହାଁ, ଦେଖୁଛୁ କାଁ? ଇ ସାମାନ ପତର ଖୁଲବାନି। ଆତ୍ମା ଭିତରେ ଯେନ୍ଟା ଭାବିଛ ହେଟା ଖୁଲ ପଲାକେ ସାମାନ ପତର ଖୁଲୁଛେ ଦେଖୁଛ। ତମେ ବି ଖୁଲି ଖୁଲା କରି କହ ଗୋ ବାବୁ, ବଏଲ କିନି କହ। ହେନ୍ତା ନାଇଁ। ବୋଲେ ଏ ବିଚରା ଖୁଲି ଖୁଲା କରି କହେମା ବୋଲଛେ, ଆର ଖୁଲୁଥିଲା ଇଟା। ବୋଲେ ସଧର୍ମିଆଟା କାଁ ହେଲା? ହଁ, ହଁ। ହେନ୍ତା ନାଇଁ ମାମୁଁ ଗୋ। ପିଲାକେ ଭୂତେ ସୁତେ କରି ପଚରାସି, ଇ କାଁ ହେଲା ଯେ ଡାକଲେ ମତେ? ଇ କାଁ ହେଲା ଯେ ଡାକଲେ ମତେ କାହ୍ନୁ ଶ୍ରୀଧର, ହେ ଭ୍ରମର, ଇ କହିଦେ ରେ। ଦେଖ ତ ଗୋ ମାମୁଁ ଗୋ, ଭୁଗାଡ଼େ ମୁହଁ କରିଦେଇଛେ ପିଲାଟା ଯେ, କାଁ ଅସୁବିଧା ହେଲା ବଲସି। ମାମୁଁ ଗୋ, ଇ କାଁ ହେଲା ଯେ ଡାକଲେ ମତେ କାହ୍ନୁ ଶ୍ରୀଧର, ଭ୍ରମର, କହିଦେ ରେ। ଇ କାଁ ହେଲା ଯେ ଡାକଲେ ମତେ କାହ୍ନୁ ଶ୍ରୀଧର, ଭ୍ରମର, କହିଦେ ରେ। ଆର୍ କାଣା ଦେଖୁଛୁ ମଟ୍ ମଟ୍, କହିଦେ ଗୋ ଝଟ୍ ଝଟ୍। କାଣା ଦେଖୁଛୁ ମଟ୍ ମଟ୍, କହିଦେ ଗୋ ଝଟ୍ ଝଟ୍। କାଣା ଉନା ହେଲା ତୋର ନାଗର, ଭ୍ରମର, କହିଦେ ରେ। କାଁ ହେଲା ଯେ ଡାକଲେ ମତେ କାହ୍ନୁ ଶ୍ରୀଧର, ଭ୍ରମର, କହିଦେ ରେ। ମାମୁଁ ଗୋ, ଆଗ ଘରେ ତାର ମାତା ପିତା ଗୋ, କହିଲେ କାଁ କଟୁ କଥା, କହିଲେ କାଁ କଟୁ କଥା। ଘର ଛାଡ଼ି ଆସି ଏକା ଗୋ, ଡାକିଲ ଆସ ଦୂତିକା, ଡାକିଲ ଆସ ଦୂତିକା। ଏ ଘରେ ତାର ମାତା ପିତା ଗୋ, କହିଲେ କାଁ କଟୁ କଥା, କହିଲେ କାଁ କଟୁ କଥା। ଘର ଛାଡ଼ି ଆସି ଏକା ଗୋ, ଡାକିଲ ଆସ ଦୂତିକା, ଡାକିଲ ଆସ ଦୂତିକା। ଖୁଲା ଖୁଲି ଆଗୋ ବନମାଲି, ଖୁଲା ଖୁଲି ଆଗୋ ବନମାଲି, ମୁହଁଟା ଶୁଖିଛେ ତୋର ନାଗର, ଭ୍ରମର, କହିଦେ ରେ। କାଁ ହେଲା ଯେ ଡାକଲା ମତେ, କାଁ ହେଲା ଯେ ଡାକଲା ମତେ କାହ୍ନୁ ଶ୍ରୀଧର, ଭ୍ରମର, କହିଦେ ରେ। ଢୁସେ। ତୁଇ କାଁ ରେ କଲିଆ ଢୁସେ? ମତେ ପିଲା ବୋଲବୁ। ଓଇ, ପିଲା ଅଲଗା ରେ ବାବୁ ଅଲଗା। ହଁ, ହଁ। ଦେଖୁଛ ଗୋ, ପିଲା କେନ୍ଟା ରେ ବାବୁ କେନ୍ଟା? ପିଲାମାନଙ୍କର ମେଛା ଥିସି। ଆର୍ ବାବୁ ମାନଙ୍କର? ମେଛା ନାଇଁ ଥିସି। ଏ ହେ, ମୁଇଁ ମେଛା କେ ଦେଖୁଛେଁ କି ମୁଇଁ ସାଇଜ କେ ଦେଖୁଛେଁ? ବାବୁ ଦେଖ। ଇଟା ମାନେ ସବୁ ବାବୁ? ହଁ, ହଁ। ଇଏ ମା, ବିନା ମେଛା ଦେଖ ରେ ବାବୁ। ଆର୍ ଆମରଟା ଯେ ମେଛା ଦେଖ। ପିଲା ବୋଲ। ହେନ୍ତା ନାଇଁ ମାମୁଁ ଗୋ, ଇ ପିଲାର କଥାବାର୍ତ୍ତା ମତେ ସବୁ ସଜ୍ ଲାଗ୍ସି। ହେଲେ ଅସୁବିଧା କାଣା ହେଇଥିବା ବୋଲି ମୋର୍ ମନେ ଭାବୁଛେଁ ଜାନିଛୁ? କାଣା ହେଇଥିବା? ମାମୁଁ ଗୋ, ଆଗୋ ଗୋପପୁରେ କେନ ବଲା ଗୋ, ଗୋଲ ଗୋଲ କଥା ନେ ହେଲା, ଗୋଲ ଗୋଲ କଥା ନେ ହେଲା। ତୁମେ ରାଜା ଘରର ପିଲା ଗୋ, କହ କାଣା ଉନା ହେଲା, କହ କାଣା ଉନା ହେଲା। ଏ ଗୋପପୁରେ କେନ ବଲା ଗୋ, ଗୋଲ ଗୋଲ କଥା ନେ ହେଲା, ଗୋଲ ଗୋଲ କଥା ନେ ହେଲା। ତୁମେ ରାଜା ଘରର ପିଲା ଗୋ, କହ କାଣା ଉନା ହେଲା, କହ କାଣା ଉନା ହେଲା। ହଜିଥିଲେ ଖୋଜି ଦେମି ବନମାଲି, ହଜିଥିଲେ ଖୋଜି ଦେମି ବନମାଲି, ଉଗ୍ରସେନ ଜଡ଼େ କରୋନା କର, ରମର କହିଦେ ରେ। କାହେଲା ଯେ ଡାକଲେ ମତେ, କାହେଲା ଯେ ଡାକଲେ ମତେ, କାହ୍ନୁ ଶ୍ରୀଧର, ରମର କହିଦେ ରେ। ଆଗୋ ଦୂତିକା ବଇଲେ ନନ୍ଦ ତନୟ, କି କାର୍ଯ୍ୟ ସୁମରିଲ ମତେ ଆଜ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି? ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି? ରଙ୍ଗେ ରଙ୍ଗାବତାର ଯହିଁକି ଗୋପାଳୁଣି ତୁଳେ ମୁଇଁ। କରି ନାଇଁ ରାସ ଆଜ ଯାଏ ବସ୍ୟ ଦୂତିକା ଗୋ ସଜନୀ। ମତେ ଗୋପିଆ ଚିହ୍ନିଲା ନାହିଁ ଗୋ ଦୂତୀ। ହଇ କି ସଜନୀ? ହଇ କି କଳାକାହ୍ନୁ ବାପ ଧନ। ଆଜି ତମକୁ ଗୁଟେ ମନର କଥା କହେବା ଲାଗି ଡାକିଛେଁ। ଏ ମା, ତମର ମନର କଥା ମତେ କହେବ? ହଁ, ହଁ। କାଣା ଭାବିଛ କି, କାଁ ଅସୁବିଧା ହେଇଛି ଗୋ ବା? ଆଜି ମୁଇଁ ଘୋର ବିପଦରେ ପଡ଼ି ଯାଇଛେଁ ଗୋ। ଏ ମା, ଦେଖ ତ। ସେ ବିପଦରୁ ରକ୍ଷା ନି କଲେ ରକ୍ଷା କବାରେ ଆର୍ କେହେ ନି ନ। ମୁଇଁ ନ କିଆ ପାରମି? କେନ୍ତା କରି ରକ୍ଷା କରି ପାରମି ବୁଢ଼ା ବୁଢ଼ୀ ଲୋକ ମୁଇଁ? ଦୂତୀ ଗୋ। ଉଏ, ଉଏ। କାଁ ହେଇଛି ଜାନଛ? ଆଜି ମୁଇଁ ଘୋର ବିପଦରେ ପଡ଼ିଛେଁ, ମାନେ କାଁ ବିପଦ ଜାନଛ? କାଁ ବିପଦ? କାଁ ବିପଦ? ପଡ଼ିଛେଁ ଗୋ ଦୁଇ ପଦ ମତେ। ଏ ମା ଗୋ। ମାମୁଁ, ତୁଇ ଅଛୁ କି ଗଲୁ? ଅଛୁ ତ, ମୁଇଁ ଗଲୁ କାଁ ବୋଲୁଥିନି। କାଁ କରସୁ କେତେବେଲେ ଚାଲିଗଲେ, ହେଟା କିଏ ଧରିଚାର ଟିକେ ଗୋ। ମାମୁଁ ଗୋ, ଇ ପିଲା ପରା ଅସୁବିଧା ପଡ଼ିଛେ ଗୋ। କାଁ ବଏଲା? ମୋର୍ ଘର ଅସୁବିଧା ପଡ଼ିଛେ। ଏ ମା, ତମର ଘର ଅସୁବିଧା ପଡ଼ିଛେ? ନାଇଁ ଚହରା ମତେ। ଆଗୋ ଦଦା, କେତେବେଲୁ ଚିରି ଦେଲ ନ? ଚିରି ଦେଲା, ଫାଡ଼ି ଦେଲା, ଲଭ୍ ଲେଟର। ମା ଗୋ, ମାରି ଦେଲା ଗୋ ମତେ। ସଞ୍ଜୟ ବାବୁ, ନିର୍ମଳ ଭାଇ ଆସିକି ଭାରତ ମୁଦ୍ରା ଅର୍ପଣ କରିଛନ୍ତି ତଥା ଅନ୍ୟାନ୍ୟ ଭାଇମାନେ ଆସିକି, ଦାଦାମାନେ ଆସିକି ଭାରତ ମୁଦ୍ରା ଅର୍ପଣ କରିଛନ୍ତି, ତାଙ୍କୁ ମା ସୁରେଶ୍ୱରୀ, ମା ମାହେଶ୍ୱରୀ ଘଣ୍ଟ ଘରେ ରଖିଥାନ୍ତୁ, ଆନନ୍ଦ ଦେବା। ହରି ବୋଲ। ତାଙ୍କର ଚରଣାବତରେ ପୁଷ୍ପ ବୃଷ୍ଟି କରନ୍ତୁ, ଆନନ୍ଦ ଦେବା। ଏହିପରି ସେ ରାଧାକୃଷ୍ଣଙ୍କର ପ୍ରେମ ଲୀଳା ସର ଲାଗିଥାଉ, ଆନନ୍ଦ ଦେବା। ହରି ହରି। ଦୂତୀ ଗୋ। ହୁଏ, ହୁଏ। ଯେ ମୁଇଁ କାଁ ଥିଲା ତମକୁ ଡାକିଛି ଜାଣିଛ? କାଁ ଯେ? କାଁ ହେଲା ଯେ ଗୋ ବା? ଆଜି ମୁଇଁ ଘୋର ବିପଦରେ ପଡ଼ି ଯାଇଛେ ଗୋ। ଏ ବିପଦରୁ ମୁଇଁ ପାର କରି ପାର। ଏ ବିପଦରୁ ରକ୍ଷା ନି କଲେ ରକ୍ଷା କବା ଲାଗି ଆର୍ କିଏ ନାଇଁ। କନ୍ଦା ବୁବା ନାଇଁ କର ଗୋ ବା। ଯାହା କହୁଛୁ ସୁଧରା ସତରା। ମୁଇଁ ମଝା ନଦୀ ଉପରେ ଭାସି ଯିବାର ଉପରେ କେ ଅଛେ। ଏ ମା ଗୋ, ହେ ମଝା ନଦୀରେ ମୁଇଁ କାଁ ନି ପାରମି? ହଁ, ହଁ। ତୁମେ ହେ ମଝା ନଦୀରୁ ଖାଲି ଶାଢ଼ୀ ପନ ଟିକେ ଖାଲି। ବେଶ। ଇଏ ଚିରି ଦେଲା କାଁ ସେ ଗୋ? ହଏ ଗୋ ଦୂତୀ। ହେଟା ଖୁଚା ଲାଗି ଗଲା ମର୍ଦା ବୋଲଛନ୍। ଏ ହେ। ହଏ। ଯେ କହ ତ ଖୁଚା ଲାଗୁ କି ଜାଣା, ତମର ଆକ୍ଚୁଆଲି ଅସୁବିଧା କାଣା, ସତ୍ କଥା କହ। କାହେ ଯେ ଆଜ ଦେଖିଲି ରେ, ଆର୍ ସଖୀ ମେଳେ ସୁନାଗୁରି। ଏ ମା ଗୋ, କାଁ ବୋଲ, କାଁ ବୋଲ? ମୋର କଥା ଶୁନ ପହେଲା। ହଁ ଗୋ। ଦୂତୀ ଗୋ, ଆଜ ଦେଖିଲି ରେ, ଆର୍ ସଖୀ ମେଳେ ସୁନାଗୁରି। ଏ ମା। ଆଗୋ ଦେଖିଲା ବେଳରୁ ମୋର ଚିତ୍ତ ଥୟ ନାହିଁ ଗୋ, ଚିତ୍ତ ଥୟ ନାହିଁ। ଏ ବା, ତୋର ଚିତ୍ତ କେନ୍ତା ଲାଗୁଛେ? କାଁ ବୋଇଲ? କେନ୍ତା ଲାଗୁଛେ? ଆଗୋ ଦେଖିଲା ବେଳରୁ ମୋର ଚିତ୍ତ ଥୟ ନାହିଁ ଗୋ, ଚିତ୍ତ ଥୟ ନାହିଁ। ମନକୁ ନେଉଛି ମୋର କିଣି। ଆହା। ଆଜ ଦେଖିଲି ରେ, ହଏ, ହଏ। ସଖୀ ମେଳେ ସୁନାଗୁରି। ହଏ, ହଏ। ଦୂତୀ ଗୋ। ଉଆ, ଉଆ। ହଇ କି ସଜନୀ? ସେ କୁକୁର ପଟକ ବି ଭୁକ। ଆଜି ଯମୁନା କୂଳ କଦମ୍ବ ମୂଳରେ କାଣା ହେଇଥିଲେ ଜାଣିଛ? କାଣା? ହଏ ଗୋ, ପଚରେଇଥିଲ ଯେ। ହଁ, ହଁ। ବାବୁରେ, ସଖା। ଠିକ ଅଛେ ଆଜ୍ଞା, ଠିକ ଅଛେ, ବା ସବୁ ହେବା। ଦୂତୀ ଗୋ, ଏ ତାର ଗୋରିଆ ଗୋରିଆ ଫୁଲକା ଗାଲେ, ଆର୍ ଛୋଟ ଟିକଲି ଟିକା ଗୋ ଦୂତିକା, ଦୂତିକା, ମୋର ଦୂତିକା। ସବୁ। ଏନେ ଏନ୍ତା ନି ଜାନ ସଜନୀ। ସଜନୀ ଗୋ। ବାବୁ ଗୋ। ଆରେ ପାଗଳ ବୋଝା ମତେ ଲାଗି ଯାଉଛେ ରାଧାକେ ନୁରି ନୁରି। ଏ ତୋର ବନ୍ଦନା ଲୁଗା ଗୋ ଚିରି ହେଲାନ ଚିଗିରି ଗିରି ଗିରି। ପାଗଳ ବୋଝା ମୁଇଁ ହେଇଗଲିନ ଗୋ, ନେଇ ପାଉଛେ ଦର୍ଶନ। ରାଧା ରାଧା ବୋଲି ଜୀବନ ମୋର ଯିବା, କାହାକେ କହେମି ଧନ। ଆରେ ତୁମେ ଯଦି ନାଇଁ କଲା ଦୂତୀ ଗୋ, ମୁଇଁ ଖାଇମି ବିଷେ ଲେଖାଇ ମରମି। ଆରେ ପାଗଳ ବୋଝା ମୁଇଁ ହେଇଗଲିନ ଗୋ, ରାଧାକେ ନୁରି ନୁରି। ବାବୁରେ, ଆରେ ପାଗଳ ବୋଝା ମୁଇଁ ହେଇଗଲିନ ଗୋ, ରାଧାକେ ନୁରି ନୁରି। ପାଗଳ ବୋଝା ମୁଇଁ ହେଇଗଲିନ ଗୋ, ରାଧାକେ ନୁରି ନୁରି। ସବୁ କଥା ମୁଇଁ କହୁଛେ ଦୂତୀ ଗୋ, ନାଇଁ କରବ ମତେ ମନା। ରାଧାର ବିନା ମୁଇଁ ମରି ଯିମି ସୁନା। ସବୁ କଥା ମୁଇଁ କହୁଛେ ଦୂତୀ ଗୋ, ନାଇଁ କରିଦେବ ମନା। ରାଧାର ବିନା ମୁଇଁ ମରି ଯିମି ଗୋ ମୋର, ଶୁଣୁଥ ଗୋ ମୋର ସୁନା। ନାଇଁ ପାଏଲେ ମୁଇଁ ମରି ଯିମି ଗୋ, ମାଇକେ ନୁରି ନୁରି। ଆରେ ପାଗଳ ବୋଝା ମୁଇଁ ହେଇଗଲିନ ଗୋ, ରାଧାକେ ନୁରି ନୁରି। ପାଗଳ ବୋଝା ମୁଇଁ ହେଇଗଲିନ ଗୋ, ରାଧାକେ ନୁରି ନୁରି।